ألو. من هاتو ܒܘ تلفون؟ ألو. ܫܝܢܐ ܘܒܫܠܡܐ، من هاتو؟ ܐܢܘ نايل. نايل؟ الخلف. ܒܫܝܢܐ ܘܒܫܠܡܐ ܒܘܟ ܐܚܘܢܐ. نايل خلف. نايل ألطش، نايل خلف. ܒܫܝܢܐ ܘܒܫܠܡܐ ܒܘܟ ܡܝܩܪܐ نايل ألطش ܐܘ ܟܝܬ خلف. ܐܝ. ܝܐ، ܬܘܕܝ خلف. ܫܠܡܐ ܥܠܘܟ سليمان، ܫܠܡܐ ܥܠ ܚܒܪ̈ܘܢܐ. ܡܝܩܪܐ نايل، ܗܘܠ ܥܕܢܐ ܐܡ ܬܠܦܢܘܢܐ ܟܡܢܐ ܡܪܐ ܐܘ ܫܘܐܠ ܐܬܟܘ ܡܢܝܐ، ܒܣ ܐܢܐ ܡܫܥܢܐ ܠܘܟ. ܗܬ ܐܕܝܘܡܐ ܡܢ ܟܒܥܐ ܕܡܬ ܥܠ ܩܬܪܐ، ܥܠ ܒܠܒܠܐ، ܟܘܕܥܢܐ ܕܟܬܠܘܟ ܢܣܝܘܢܐ ܓܠܒܐ، ܟܘܕܥܢܐ ܕܒܓܠܒܐ ܙܒܢܐ ܗܘܬ ܡܕܒܪܢܐ ܕܡܘܬܒܐ، ܕܣܝܥܘܬܐ، ܟܬܠܘܟ ܢܣܝܘܢܐ ܒܫܘܬܘܣܐ ܕܘ ܥܡܢܐ، ܡܢ ܟܡܬ ܥܠ ܒܠܒܠܢܝ؟ ܡܝܩܪܐ سليمان، ܐ ܩܬܪܐ ܟܬܠܢ ܠܐ ܒܘ ܝܘܡܐ ܕܘ ܬܚܪܝܡܐ ܕܘܨܠܢ ܒܕܠܐ ܒܠܫܐ ܐܥܡܝܢܐ. ܐ ܩܬܪܢܝ ܡܘ ܝܘܡܐ ܕܟܬܝܐ ܚܣܝܘܚܢܐ ܐܝܕܝܢ ܒܕܝܪܐ، ܫܘܐ ܕܝܪܝܐ، مع الأسف ܕܘܡܝܢܐ. ܐ ܩܬܪܝܬܐ ܒܕܢܘ ܐܥܡܐ ܥܡ ܚܣܝܐ ܓܘܪܒܣ. ܝܥܢܝ ܐܝܢܐ ܩܕ ܡܙܠܬ ܥܡ ܚܕ ܡܢܝܗܝ ܡܚܝܘ ܩܬܘܪܐ ܒܚܪܝܢܐ ܘܚܣܝܐ ܓܘܪܒܣ ܥܝܢ ܡܝܕܐ ܣܝܡܐ ܒܚܕܘܕܐ. ܝܥܢܝ ܚܣܝܐ ܓܘܪܒܣ ܠܐ ܡܘܟܦܝܕܐ ܡܗܙܘܢܐ ܡܪܟܐ، ܝܥܢܝ ܐܘ ܣܘܝܕܐ ܐܘ ܪܒܐ ܚܣܝܘܚܢܐ ܐܝܕܝܢ ܘܐ. مع الأسف ܕܘܡܝܢܐ ܡܝܕܢܐ. ܝܥܢܝ ܐܘ ܡܝܕܢܐ ܟܟܐ ܚܒ ܢܟܦܘܬܐ ܟܘܡܪܟܝ شخصات، ܟܘܗܢ̈ܐ ܕܥܕܬܐ ܣܘܪܝܝܬܐ، ܒܘܚܐ ܕܪܒܢܐ، ܕܘܢ ܡܢܥ ܠܚܕܘܕܐ، ܕܘܢ ܡܢܥ ܠܥܒܘܕܐ ܕܚܕܘܕܐ، ܘܕܘܢ سبب مال ܘܛܥܢܐ ܘܝܘܩܪܐ ܘܩܬܪܐ ܠܫܢܝ ܡܪܥܝܬܐ ܕܐܠܡܢܝܐ ܟܠܗ. ܐܘܬܝܢܐ ܚܣܝܐ ܓܘܪܒܣ ܐܙܐ ܡܪܟܐ، ܒܬܪ ܚܣܝܘܚܢܐ ܫܘܐ ܕܝܪܝܐ، ܣܡܠܗ مراجعة ܠܚܣܝܘܬܐ، ܗܘ ܡܙܘܢܐ ܘܒܥܘܕ ܗܘܐ ܚܣܝܘ، ܗܘܝ ܚܣܝܘ ܒنتيجة ܕܐ ܠܬܘܝܢܐ ܒܘܪܢܝܢܐ ܕܗܘܐ ܚܣܝܘ ܡܘܕܬܝܢܐ ܐ ܩܬܪܝܬܐ، ܐ ܦܪܘܢܬܝܬܐ، ܡܕܠܬܝܘ ܡܕܒܪܢܐ ܚܕܘܡܐ ܕܠܘ ܥܡܝܕܢ ܕܟܣܘܝܡ حق. ܒنتيجة ܕܐ ܡܩܒܠܢ، ܡܬܡܠܢ ܡܢ شخص ܡܕܝܕܢ ܕܘܬܘܪܐ ܝܘ، ܡܩܒܠܝܢܐ ܠܗ، ܗܪܟܐ ܩܐܡ، ܟܘܕ ܠܫܢܐ ܐܠܡܢܝ، ܗܘܒܝܢܐ ܠܗ 2 ܣܢܐ. ܒܠܐ ܚܙܐ ܠܢ ܟܝ ܐܘ 2 ܣܢܐ ܕܘܠܗ ܒنتيجة ܕܐ ܒܝܪܚܐ ܕܦܝܬܝ، ܒܢܘܫܢܐ ܕܦܝܬܝ، مع الأسف ܕܘܡܝܢܐ، ܠܐ ܡܛܝܢܐ ܠܘ ܢܝܫܐ ܢܘܛܪܝܢܐ ܘܝܩܬܐ ܠܘ هدف ܢܘܛܪܝܢܐ. ܐ ܩܬܪܐ ܒܬܪ ܡܕܗܘܝ ܚܣܝܘ ܗܝܕܝ ܗܝܕܝ، ܫܡܥܝܢܐ ܘܢܐ ܩܐ ܗܘܝܐ ܦܪܘܒܠܡܐ ܓܘ ܕܝ ܡܪܥܝܬܐ ܡܝܚܣ ܚܣܝܘܚܢܐ ܐܝܕܝܢ. ܝܘܡܐ ܠܘܠܐ ܠܢ ܚܕܝ ܥܕܐ أمنية، ܒܟܢܫܐ ܕܟܬܘܠܢ، ܩܠܢܐ ܩܣ ܛܠܒܝܢܐ ܘܐܚܢܐ ܗܘܠ ܐܕܝܘܡܐ ܛܠܒܝܢܐ ܟܐ ܚܕܘܬܐ ܕܐܠܡܢܝܐ. مع الأسف، ܠܫܢ ܚܕܘܬܐ ܕܐܠܡܢܝܐ ܚܣܝܘܚܢܐ ܐܝܕܝܢ ܠܐ ܡܚܠܩ ܠܗ ܕܘܣܐ ܬܡܝܕܐ. ܒܕܝܪܐ، ܢܘܛܪܝܢܐ ܡܕܡ ܟܝ ܐܘ ܥܡܝܕܢ ܐܘ ܥܡܐ ܣܘܪܝܝܐ ܕܐܠܡܢܝܐ ܘܕܒܪܝܬܐ ܟܠܗ تقريبا ܡܝܩܪܐ ܢܐܝܠ، ܡܝܩܪܐ ܢܐܝܠ. ܠܫܢ ܐܝ ܕܝܪܝܐ. ܐܘܢܘ ܟܡܟܠܢܐ ܠܘܟ ܗܪܟܐ، ܡܝܩܪܐ ܢܐܝܠ. ܡܝܩܪܐ ܢܐܝܠ. ܐܘܢܘ ܟܡܟܠܢܐ ܠܘܟ ܟܡܬ ܠܐ ܡܚܠܩ ܠܗ ܕܘܣܐ ܠܚܕܘܬܐ. ܐܘ ܩܢܘܡܢܐ ܐܘ ܚܣܝܢܐ ܡܠܗ ܐܘܢܘ ܠܓܢ ܕܚܕܘܬܐ ܕܝ ܐܘܝܘܬܐ ܕܐܠܡܢܝܐ ܟܘܒܝܢܝ استقالة ܝܕܝ، ܗܫ ܡܘ ܟܒܥܝܬܘ؟ ܐ ܦܪܘܒܠܡܐ ܡܕܗܘܐ ܕܗܘܝ، ܡܕܗܘܐ ܫܒܚܘܢܐ، ܡܕܗܘܐ ܕܗܘܝ ܚܕ ܫܟܠ ܬܘܪܦܠܬܐ ܒܘ ܟܢܘܫܝܐ ܕܓܝܣܢ، ܐܘܢܘ ܬܡܐ ܩܐܡܢܐ ܛܠܒ ܠܝ ܡܢܗ، ܡܢܐ ܣܝܕܢܐ ܗܘ ܬܘܪܦܠܬܐ ܠܥܕܬܐ ܕܐܠܡܢܝܐ، ܠܡܪܥܝܬܐ ܕܐܠܡܢܝܐ. ܡܕܘܚܐ ܗܘ استفادة. ܗܘܠܗ استفادة ܬܡܐ. ܘܬܪܬܝ ܟܘܪܣܐ ܗܘܝܠܗ ܒܘ ܣܢܕܘܣ. ܒܬܪ ܬܠܬܐ ܐܪܒܥܐ ܝܘܡܐ ܗܘܠܗ ܒܘ ܣܢܕܘܣ. ܐܘ شخص ܐܘܢܘ ܟܪܟܐ ܟܡܫܝܢܐ ܐܢܐ ܩܡ ܟܠ ܢܘܫܐ ܡܚܘܪܢܝ ܐܬܝܘܣܐ ܡܢܝܚܘܣ ܣܠܝܡܢ ܡܘ ܥܡܝܕܢ ܐܘ ܣܘܪܝܘܣܐ. ܐܘ شخص ܐܘ ܚܣܝܘ ܕܥܕܬܐ ܣܘܪܝܝܬܐ ܐܝܢܐ ܩܐ ܒܘ ܣܢܕܘܣ ܕܡܝܡܘ ܕܠܘ ܦܪܘܬܘܩܘܠ ܕܘܠܗ استفادة ܩܝܟ ܡܬܫܓܠ ܐܥܠܗ، ܩܝܟ ܣܘܝܡ ܐܝܫ وظيفة. ܗܪܟܐ ܐܘ ܣܢܕܘܣ ܗܘ لازم ܣܘܝܡ ܐܝ وظيفة ܟܝ ܕܡܝܠܗ ܟܝ ܗܬ ܗܘܠܘܟ استفادة، ܗܬ ܢܘܪܡܠ ܪܚ لازم ܕܠܐ ܦܝܫܬ ܚܣܝܘ ܕܝ ܡܪܥܝܬܐ ܕܐܠܡܢܝܐ. ܒܠܐ ܐܝ ܦܪܘܒܠܡܢܐ ܐܝܡܐ ܒܬܝܠܗ ܕܝ ܕܥܘܬܐ ܚܪܝܬܐ، ܐ ܦܪܘܒܠܡܐ ܕܙܝܕܝ ܟܟܐ ܙܬܪ. ܐܝܢܐ ܩܐ ܚܣܝܘ ܐܒܠܚܕ ܓܠܘ ܫܒܘܟ ܡܫܒܢܐ ܕܘܡܢܐ ܫܡܘܢܐ ܣܕܠܬܐ ܒܠܟܝ علاقة ܥܕܘ ܒܬܚܪܣܬܐ، ܒܠܐ ܗܢ ܚܣܝܘܚܢܐ ܐܒܠܚܕ ܓܠܘ ܫܒܘܟ ܩܐܡ ܒܘ تلفزيون ܡܠܗ ܟܝ ܚܣܝܘܚܢܐ ܐܝܕܝܢ ܢܦܩ ܓܒܘܪܐ ܒܘ ܣܢܕܘܣ ܗܘܠܗ استفادة، ܡܢ ܩܕ ܡܪܐ ܠܣܬܐ ܛܠܒܐ ܗܘ ܗܘܠܗ. ܐܡܐ ܗܘ ܚܣܝܘ ܐܒܠܚܕ ܟܘܡܪ ܚܡܝܕܐ ܬܡܐ ܓܠܒܐ ܢܕܝܦܐ ܓܠܒܐ ܫܪܚ ܠܗ ܫܦܝܪܐ، ܐܘܡܪ ܐܝܢܐ ܩܐ جماعات ܒܐܠܡܢܝܐ ܕܒܥܝܠܗ، ܐܝܢܐ ܩܐܢܘ ܚܣܝܢܘ ܓܕܘܐ ܠܫܢܝܐ. ܗܪܟܐ ܩܝ ܙܝܢܘ ܠܕܟܢܘ، ܟܣܘܩܢܘ ܠܝ ܓܘܡܠܐ، ܒܬܪ ܒܝܘܡܐ ܟܡܕܥܢܘ ܠܝܘ، ܗܪܟܐ ܟܝܬܘ إنسان ܟܘܙܡ ܠܗ ܟܟܐ غيرة. ܐܝܢܐ ܩܐ ܕܘܝܢ استفادة، لازم ܦܫܢܘ باستفادة. ܐܝܢܐ ܩܐ ܕܘܝܠܢ ܐܚܢܢ ܟܢܘܫܝ ܥܡ ܚܣܘ ܚܢܐ ܐܝܕܝܢ، ܒܟܢܘܫܝ ܕܝ ܩܘܢܐ ܚܕ ܐܘܢܘ ܓܘܒܪܢܘ ܘܠܐ ܟܝ ܕܘ ܡܪܘܐ ܟܠܗ ܫܢܝܚ ܕܘܝܬܘ. ܒنتيجة ܕܐ ܐܘ ܡܪܘܐ، ܒܠܐ ܚܕ ܚܒܪܘ ܒܚܪܝܬܘ ܩܘܢܐ ܚܕ ܐܘ ܡܪܘܐ ܠܗ. ܐܘ ܡܪܘܐ ܩܘܢܐ ܚܕ ܐܘܢܘ عسكر ܕܘ ܦܛܪܝܪܟܘܢܘ. ܐܘ ܦܛܪܝܪܟܘ ܕܘ ܡܪܙܘܟ ܟܟܢܝܢ ܓܙܝܢܘ ܠܬܡܘ. ܐܟܠܗ سيدنا ܐܘ ܦܛܪܝܪܟܘ ܛܠܒ ܠܗ ܐܘ ܒܕܢܘ ܡܢܗ ܕܙܐ ܠܘ ܗܢܕ. ܡܫܢ ܗܪܟܐ ܢܚܐ ܩܝܠܝ ܟܙܝܘ. ܐܘܣܬܐ ܫܘܠܘ ܝܐ. ܐܢܘ ܫܘܠܘ ܝܘ. ܐܝܢ. ܕܬܪ ܬܣܬܐ، ܐܝ مسألة ܕܘܟܠܐ ܕܙܝ دعوات لمحكمة ܠܘ حجز، ما حتى حجز ܥܠ ܕܝܪܘ. ܘܡܝܩܪܘ ܓܘܪܝ ܦܝܕܢ ܡܠܗ ܬܡܘ ܟܝ، ܗܘ ܠܝ ܠܘ ܩܬܝܕܝ، ܡܠܗ ܠܝ ܕܦܘܫ ܦܠܓܕ ورقة، ܐܝ محكمة ܓܡ ܕܘܡܘ. ܘܐܢܐ ܗܢܘ ܡܕܢܘ ܟܟܐ عمري ܦܝܕ محكمة ܕܪܟܐ ܕܐܠܡܢܝܐ. ܐܕܝܐ ܐܝܢܐ ܩܐ ܡܘܪ ܕܝ دعوة، ܕܘܡܪ ܠܘ ܩܬܝܕܝ ܓܪܫ دعوة ܕܝ، ܘܗܘ ܩܬܘ مجبور ܝܘ ܕܡܕܥܠܗ، مجبور ܝܘ ܕܓܪܫ ܠܗ. ܐܝ ܚܕܘ. ܫܘܪ ܕܬܪܝ. ܐܟܠܐ ܬܢܝ 51,000 ܐܘܪܘ ܕܐܬܢ ܡܝܬܘ ܦܪܘܬܣܬܢ، ܠܫܢ ܐܝ ܕܝܪܝܕܢ. ܟܘܒܥܬ ܠܗ ܝܘܠܘܦܐ، ܟܘܒܥܬ ܠܫܢ ܐܝ ܕܝܪܘ. ܗܘ ܐܝܕܪ ܒܘܟ ܡܘܛܢ ܠܘ ܩܘܢܬܘ ܓܘܪܝ ܦܝܕܢ. ܘܩܘܢܬܢܘ ܠܡܢ ܗܘܠܗ، ܗܪ ܚܠܕܐ ܠܘ ܚܣܝܘ. ܝܥܢܝ ܟܘܒܥܢܘ ܕܡܢ ܗܪܟܐ ܟܝ. ܠܐ ܬܝܘ ܓܘܪܝ ܦܝܕܢ ܗܪܟܐ. ܚܠܩ ܒܬܪܘ ܚܣܝܘ، ܘܚܣܝܘ ܣܠܡ ܚܠܩ ܒܬܪܘ ܓܘܪܝ، ܐܬܪܐ ܡܚܕܘܕܐ ܣܡܝܘ ܫܘܓܠܢܘ. ܘܐܚܢܐ ܐܙܢܘ ܬܡܘ لمحكمة، هي ܠܐ ܬܝܘ محكمة، أساس، ܐܘܩܬܝܢ لمحكمة ܗܘܠܢ وظيفة، ܕܡܝܕܝ ܚܕ ܫܟܠ، ܟܡܬܡܠܗ ܒܘ ܐܠܡܢܝ Gutachten، ܒܘ ܬܘܪܟܝ ܟܡܬܡܠܗ bilirkişi raporu. ܐܝ، ܝܕܥܬܘܢܐ. ܕܡܝܕܝ ܐܘ ܪܦܘܪܢܘ، ܐܘ ܪܦܘܪܢܘ ܣܬܐ، ܫܡܥܬ ܠܝ؟ ܐܝ، ܐܝ. ܐܘ ܪܦܘܪܢܘ ܣܬܐ، ܕܡܬܚܘܐ لمحكمة، ܒܬܪ ܡܬܚܘܐ لمحكمة، ܐܝ محكمة ܫܓܕܘ ܒܘ قرار، ܐܝ دعوات ܓܡ ܕܘܡܘ ܒܚܩ ܕܝ ܕܝܪܬܐ، ܠܐ ܟܡ ܕܘܡܘ. ܐܝܢ. ܐܚܢܐ ܣܢ ܐܘܩܬܝܢ ܝܬܝܒܐ، ܐܝ ܐܘܩܬܐ ܩܪܠܗ ܠܢ مكتوب ܬܡܘ، ܕܐܬܝ ܡ ܚܣܝܘ ܚܢܐ، ܕܟܘܡܪ ܟܝ، ܐܘܢܘ ܟܢܝܣܘ ܦܛܪܝܪܟܘܢܘ، ܠܘ ܦܛܪܝܪܟܘ، ܠܘ ܡܝܩܪܘ ܕܘ ܦܛܪܝܪܟܘ ܩܪܠܗ ܠܢ ܕܙܢܘ ܣܝܕܐ، ܘܠܫܢ ܐܝ ܣܒܘܬܘ، ܠܫܢ ܐܘ problem، ܐܘ ܩܛܪܘ ܕܝ ܕܝܪܘ، ܕܡܨܦܝܢܐ ܠܗ. ܘܐܚܢܐ ܬܡܘ ܐܘܢܘ ܘܨܠܢ ܘܓܪܓܝܣ ܚܠܢ ܒܚܕܘܕܐ ܝܥܢܝ ܬܡܘ. ܘܚܣܝܘ ܗܘܐ ܒܕܝܪܘ، ܐܝܕܪ ܒܟܘܒܐ ܐܘ ܡܕܢܘ ܟܝ ܕܘܡܪ ܟܝ ܐܘܢܘ ܒܘܫܡܢܘ. ܝܥܢܝ ܡܕܘܢܢܝ ܠܐ ܟܡܠܬܝ مع الأسف ܠܐ ܟܘܢܘ ܬܝܕܢ. ܝܥܢܝ ܟܝܬܘ ܚܡܕܘܢܐ غلبة غلبة ܕܘܡܪܐ. ܟܬܚܘܝܐ ܐܓܪܬܝܘ. ܟܬܚܘܝܐ ܐܓܪܬܝܘ. ܕܦܗܡܢ ܠܟܘ. ܐܝ ܐܓܪܬܝܘ ܟܬܚܘ ܫܪܘܠܘ ܝܘ ܡܕ ܟܡܬ؟ ܐܘ ܡܕܐ ܫܪܘܠܘ ܝܘ. ܐܘ ܡܕܐ ܐܘܟ ܠܐ ܣܝܕܝ ܚܘ ܝܘܣܬܐ. ܐܘ ܡܕܐ ܫܟܠܐ لازم ܐܝ ܐܓܪܬܝܘ لازم ܕܝܘ ܝܐ ܒܝܕ ܕܘ ܓܪܓܝܣ. ܓܡܠܬ، ܓܡܠܬ. ܓܡܠܬ، ܪܘܟܪ ܚܝܥܠܐ. ܐܝ، ܡܢ ܚܪܪܘܟ ܒܥܕ ܡܬ ܟܘܡܢܘ ܡܬܝܡܝܢܐ ܘتلفون ܥܡܘܟ. ܟܬܠܘܟ ܡܕ ܚܪܢܘ ܒܥܕ ܡܙܕܬ؟ ܝܥܢܝ، ܐܟ ܩܛܪܢܝ ܦܫ ܠܐ ܟܡ ܕܘܡܝ ܝܘܚܐ، ܝܥܢܝ، ܐܘ ܦܪܘܠܡܢܘ ܐܘ ܡܕܐ ܕܟܣܝܡܐ ܐ جماعتܢܝ ܟܠܗ ܝܘܚ، ܠܐ جماعة، ܐܝ ܚܣܝܘܬܘ، ܘܝܐ ܒܪܫܝ مقابل ܚܕܘܕܐ، ܟܘܢ ܡܠ ܠܡܪܥܝܬܘ ܕܐܠܡܢܝܐ. ܠܘ ܥܡܘ ܟܠܗ، ܐܝ. ܚܢܐ ܐܝܕܝܢ ܓܘ ܟܠܗܘ، ܓܪܫ ܠܗ ܐܝܕܐ ܡܘ ܫܘܓܠܐ ܐܝܕܐ، ܝܐ ܒܪܫܝ ܣܬܐ ܡܓܡܕܘ، ܡܓܡܕܘ ܠܫܢ ܝܘܡܘ ܥܠ ܩܪܝܒܘ ܕܘܬܐ ܐܕܡܘ ܚܬܘ ܠܫܢ ܐܠܡܢܝܐ. ܒܠܐ مع الأسف ܬܝܚܝ دعوات ܒܚܩ ܕܬܐ، ܗܐ، ܩܢܝ ܣܟ مجبوري ܣܝܡܝ ܪܘܚܝ مدافعة، ܣܝܡܝ ܪܘܚܝ مدافعة، ܘܡܕܐ ܕܟܠܘܙܡ. ܦܗܝܡܐ. ܘܐܨܠܢ ܗܝܘ ܩܛܪܘ سيدنا ܚܣܝܘ ܚܢܐ ܐܝܕܝܢ، ܡܘ ܣܒܒ ܘܐܨܠܢ ܟܠ ܡܕܐ ܦܬܝܚܘܬ ܡܫܓܠ ܘܠܗ، ܘܚܩܐ ܕܘ ܥܡܘ ܕܣܡܐ مدافعة. ܐܢܐ ܩܐ ܚܩܐ ܕܘ ܥܡܘ ܘܚܕ ܣܡܐ مدافعة، ܟܘܒܐ، ܟܘܝܡ، ܒܥܝܢܐ ܕܓܠܒܐ ܚܣܝܐ. ܡܘ ܣܒܒ ܗܢܐ ܬܪ ܣܡܝ وظيفة ܘܬܪܬܘܪ ܘܫܘܓܠܘ ܕܝܐ ܒܪܫܝ ܣܬܐ، ܕܥܠܡܘ ܝܐ. ܝܥܢܝ، ܬܪܓܘܫܝ ܪܘܚܝܐ ܠܝ ܟܗܢܘܬܘ. ܐܝܢܐ ܩܐ ܕܘܢ ܒܟܗܢܘܬܐ ܣܬܐ، ܐܝ ܩܒܠ ܣܬܐ، ܠܟ ܢܩܨܘ، ܘܓܙܝܪܘ ܙܬܪ. ܝܥܢܝ، ܦܗܝܡܐ. ܘܩܪܬܐ، ܗܢܐ ܟܡܙܝ ܠܗ ܒܝܕܝܗ، ܗܢܐ ܟܡܢܚܬܝ ܠܗ. ܦܗܝܡܐ ܡܝܩܪܘܢܐ ܐܝܠ، ܬܘܕܝ ܣܓܝ ܠܡܫܬܘܬܦܘܢܘܬܐ ܕܘܟ ܘܟܛܠܒܝܢܐ ܠܘܟ ܠܠܝܘ ܛܘܒܘ. ܬܘܕܝ ܠܫܢܝܟܘ ܣܬܐ، ܬܘܕܝ. ܠܠܝܘ ܛܘܒܘ. ܬܘܕܝ.